ሰኒ ወላም ወሰኒ ማስያማ ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 11 ኦክቶበር ሰነት 2023 ዱሉይ ለሀለ አክባር ልቀርብ እግልኩም አድም ሳልሕ ሐሪሽ አና። ከሰልፍ ርእስ አክባር። ሓክም አቅሊም ግብለት በሐር ቀያሕ በራምጅ ዐማር እግል ልደቀብ ለአሰደ ህድግ ወዴ። እት ምዴርየት ሀበሮ መሻረከት ዲብ ዐግሎ ተዕሊም ክምሰል ዜደት ሸርሐ። አግቡይ ስስዒት በህለት ኪሪዮግራፊ ለደርሰው አንፋር ቅዋት ድፋዕ ኤረትርያ ደሐረው። እስራኤል ዲብ ቅጣዕ ቃዛ ለአትገይስ ራድኢት እንሳንየት ክምሰል ተሃጅመ ሐዘረት። እት አፍጋኒስታን ካልኣይ ርዕደይ ምድር ሳደፈ። ሩስየ ወማሊ ዲብ ክሉ መጃላት ዕላቃተን እግል ለአተርዳ ትፋህመያ። ምን አርእስ አክባር ዲብ ተፋሲሉ። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ ዶር መዓያ ዲብ በራምጅ ዐማር እግል ልትደቀብ ለአሰደ ህድግ ወዳ። ምን ዮም 3 እስክ ዮም 6 ኦክቶበር ዲብ ፌረር፣ ኢጊሮሊ፣ ዐዳይሎ፣ ሐመርቲ፣ ራ ወጢዖ እተ በጽሐ ዲቡ ወክድ ሰፊር መሐመድ ስዒድ መንታይ፣ እብ ሸዐብ ወቅዋት ድፋዕ ለአትሸቀ ወሱቅ ፍሱል፣ መራክዝ ዓፍየት ወወራታት ሽቅየት አክረት ወአሽራት እንደ ገንሐ ተውዴሕ ተህየበዩ። መባደረት መዓያ ወመሻረከት ቅዋት ድፋዕ ለሐመደ ሰፊር መሐመድ ስዒድ መንታይ፣ ወራታት አትሳናይ ወመአሰሳት ተዕሊም እግል ልትሻፈግ አተንበሀ። እት ደንጎበ ህዬ ዲብ እዳረት ደዋይሕ ዕዩመን ለአትሸቀ አክረት ወአሽራት ክምሰል ገንሐ፣ ዲብ ሕፍዘት ማይ ወትርበት ወአትሳናይ አግቡይ ትትርኤ ለህሌት መሻረከት ሸዐብ እግል ቲዚድ ትፋና። እት ምዴርየት ሀበሮ መሻረከት ዲብ ተዕሊም እብ 19 ምእታይት ክምሰል ዜደት፣ ዲብ ዮም 6 ኦክቶበር እት ዐሪታይ እተ ገብአ እጅትማዕ ጌማም ሰነት ድራሰት 2022-2023 ሸርሐ። መስኡል ተዕሊም እተ ምዴርየት ኡስታዝ ዐሊ ዐቤ እተ ሀበየ ሐብሬ፣ ምስል ሰነት ድራሰት 2021-2022 ዲብ ልትርኤ ብዝሒ ደረሳ ዲብ መአንብታይት ደረጀት እብ 15 ምእታይት፣ ዲብ ምግባይት ደረጀት እብ 23 ምእታይት ወዲብ ካልኣይት ደረጀት እብ 19 ምእታይት ክምሰል ትወቀለ አብርሀ። እትላ ለትሸርሐት ሰነት ድራሰቶም እብ ንዙም ምነ ለታብዐው 3925 አንሳት ለብእቶም 8488 ደረሳይ ቅያስ ሐሊፍ 85 ምእታይት ዲብ ገብእ፣ 2.9 ምእታይት እብ ለትፈናተ አስባብ ክምሰል አትካረመው እስታዝ ዐሊ እብ ተውሳክ ሐበረ። ሙሽተርከት ዲበ ወደወ ህድግ ኢመትከምካም ደገጊት ምን አግደ መሻክል ወራታት ደሪስ ወአድረሶት ገብእ ሰበት ሀላ፣ እብ ተአስትህል እግል ልትከደም እቱ፣ መቅደረት ወሕስር መደርሲን እግል ልዕቤ፣ ተእሂል እግል ልትነዘም፣ አደጎት አላት ምህሮ ሕስር እግል ልትሀየቡ ወመሻረከት መዓያ ዲብ አትሳናይ ብንየት ተሕትየት መዳርስ እግል ትትደቀብ ትፋነው። መስኡል ፈሬዕ ውዛረት ተዕሊም አቅሊም ዐንሰበ ኡስታዝ ክፍላይ ዐንደሚካኤል ህዬ፣ ለጌማም ዲበ ሐልፈት ሰነት ለአትረአ መሻክል እንደ ትፈረገ ሐል ሻፍግ እግል ልርከብ ክምሰል ሰደ እንደ ሐበረ፣ እሊ እግል ልግበእ እብ ሕበር እግል ልትከደም አትፋቀደ። ሙዲር ምዴርየት ሀበሮ አሰይድ ፍትዊ ገብረመስቀል እብ ጀሀቱ፣ አጀኒት ዲብ ዋጅብ ዕምሮም ምህሮ እግል ልእተው ወአስክ ለትወቀለት ደረጀት እግል ልብጽሖ አትናያት እግል ልግበእ እግሎም ትፋና። ዲበ ምዴርየት ምን ረውደት አስክ ካልአይት ደረጀት ለለአደርሰ 23 መድረሰት ወሴዕ ረውደት መዓያ፣ 13 ንቃጥ ዐረዮት ወሰቦዕ ንቃጥ ምህሮ ዐበይ ሀለ። አግቡይ ስስዒት በህለት ኪሪዮግራፊ ለደርሰው ምን ኩሉ ጀብሀት፣ ቅያዳት ወአቅሳም ለመጽአው 84 አንፋር ቅዋት ድፋዕ ኤረትርያ ዲብ ዮም 10 ኦክቶበር ዲብ ደንጎሎ ደሐረው። ለእግል መደት ወሬሕ ለአትሀየበ ድሩስ ሙሲቀት ወፈን ሽቅል ወቅያስ ሙሲቀት፣ ዓዳት ወፈን፣ ፈናን ወአዳቡ፣ አግቡይ አርሐዮት ገሮብ ወክቱብ ቅሰስ ወናይ ስስዒት ሜርሒት ለከምክም ዐለ። መስኡል ሀይአት ሐብሬ ወአትፋዝዖት ውዛረት ድፋዕ ኮሎኔል ሰለሙን ስዩም፣ ለትደሐረው ሸሃዳት ወለ ፈደበው ህዬ ጀዋእዝ ፍንቱይ ክምሰል ሀበ ዲበ ለአስመዐ ከሊመት፣ እግል አንፋር ቅዋት ድፋዕ ኦሮትከ እብ ምህነቱ ለአሰደ ተእሂል ነዘሞት፣ ምን አግደ ወራታት ሀይአት ሐብሬ ወአትፋዝዖት ክምሰልቱ ሐበረ። ለደርሰው ለከስበው አምር እብ ዋጅብ እግል ልሽቀው እቡ ወዲብ ብዕዳም መልህያሞም እግል ለሓሉፉ ህዬ ትፋና። ወኪል ለትደሐረው ህዬ እበ እሉ ደርሰው መጃላት ዓዳት ቆምያት ኤረትርያ እግል ለርኡ ክምሰል ከድሞ ዲብ ሸሬሕ ዲበ ውሕዳቶም ክምሰል አቅበለው እግል ልሽቀው እቡ ክምሰልቶም አከደ። ለተእሂል ሐድ 300 ሳዐት ክምሰል ነስአ ለሸርሐ ምነ አድረሰው ሄርሞን ሐጎስ ህዬ፣ ሀደፉ ክሉ ፍረቅ ዓዳት ቅዋት ድፋዕ ኤረትርያ ለትሳዌት መቅደረት ስስዒት እንዴ ከስበ፣ መትጃግረት ወሴድየት ሕድ እንዴ ገብአው ሽቅል ሰኔ እግል ልፍሬ ክምሰልቱ ሸርሐ። እት ደንጎበ ምዲር ምዴርየት ግንዳዕ አሰይድ ዑመር የሕያ፣ አህምየት ናይለ ተእሂል ዲብ ጠወሮት ወራታት ዓዳት ዲብ ለአፍህም፣ እብ ስሜት ምዴርየት ግንዳዕ እግለ ነዘመዉ መትናየቲ ናይ ማል ወዳ። ልጅነት መሕበር ወጠን አዋልድ አንሳት ኤረትርያ ምዴርየት ጋለ ነፍሒ፣ መሳዋት ደርዕ ዐማር ዳይመት እበ ትብል ስቅራት ዲብ ዮም 10 ኦክቶበር ራብዓይ ሙእተመር አሰርገለት። እተ መናሰበት ምዲርለ ምዴርየት አሰይድ መሓሪ ዮሐንስ እተ ለአስመዐ ከሊመት፣ መሳዋት አንሳት ዲብ ኤረትርያ እብ መሻረከት ወእስትሽሃድ ለአትአከደ ሰበት ቱ፣ ዝያድ ቃሊ ክምሰልቱ እንዴ ሐበረ፣ አንፋር ልጅነት መሕበር ወጠን አዋልድ አንሳት ኤረትርያ እንዴ ገብአያ ለትሐረያ፣ እሊ ዲብ ለትወቀለት ደረጀት እግል ለአብጽሓ እብ ቀልብ ናስሕ እግል ልክደመ ትፋና። መስኡል ልጅነት መሕበር ወጠን አዋልድ አንሳት ኤረትርያ ምዴርየት ጋለ ነፍሒ፣ መስኡለት ልጅነት መሕበር ወጠን አዋልድ አንሳት ኤረትርያ ምዴርየት ጋለ ነፍሒ አሰይደ ሙሉ በየነ ዲባ ለቀደመቱ ተቅሪር፣ ዲብ ነዘሞት አንፋር ሐዳይስ እብ ፍንቲት ህዬ ሻባት እንዴ ረከዘያ ለለአትናይት ወራታት ክምሰል ሸቀያ ሸርሐት። መስኡለት መሕበር ወጠን አዋልድ አንሳት ምዴርየት ጋለ ነፍሒ አሰይደ ሸማይኔሽ ሀብቴ እብ ጀሀታ፣ ለትሰርገለ ሽቅል ምኑ እንዴ ትበገሰያ ዲበ መጽእ ወክድ፣ ክለን አጅህዘት እብ ኩለ ሒለተን እግል ልትሳደያ ትፋኔት። እት መሕበር ወጠን አዋልድ አንሳት ኤረትርያ አቅሊም ምግብ መስኡለት ሽኡን ሲያሰት አሰይደ ሰሎሜ ገብረስላሴ ህዬ፣ ሽሩጣት ሕርያን ወካይል መጃምዕ ምዴርየት ወአፈርዐት ልጅነት፣ እተ ክምሰልሁመ ዲብ ሳብዓይ ሙእተመር ለትሳደቀ እቱ ደስቱር ወአሳሲ መምሬሕ ተንዚም ልጅነት ምዴርየት ወመዲነት ለረከዛ ስታት ሽቅል ቀደመት። እት ደንጎበ መስኡለት መሕበር አዋልድ አንሳት ኤረትርያ አቅሊም ምግብ አሰይደ አለም በላይ፣ ዶር ወመሻረከት ዲብ ዐድ ወካርጅ ለነብረ ኤረትርያት አንሳት ዲብ ለትፈናተ መራሕል ሐቆለ ሐመደት ለተሐረያ አንፋር ልጅነት ምን አሳስ ታሪክ እንዴ ትበገሰያ፣ ዝያድ መስኡልየት እንዴ ረፍዐያ እግል ልክደመ አትፋቀደት። ሙሽተሪከትለ ለመጽእ ሰኖታት አሽቃለን ለአትመርሕ እግለን ሰማን አንሳት ለብድየ ልጅነት ለሐርየ ዲብ ህለያ፣ ዲብ ሽቅል ለተዓወነያ ጀሃት እግለን ሸሃዳት ሐምዴ ተህየበ። ቅስም ስያሐት አቅሊም ዐንሰበ መቅደረት አንፋሩ ዲብ ህግየ አሻይር ወመፋህመት እግል ለዓቤ ለአሰደ ተእሂል ነዘመ። ለምን 4 አስክ 6 ኦክቶበር ለአተላለ ተእሂል፣ ህግየ አሻይር ዐረብ፣ እንግሊዝ፣ ትግርኛ ክምሰል ሸምል፣ መስኡል ፈሬዕ ድራሳት ወመታብዐት አርዛቅ አሰይድ ፍስሃይ ሀብቴ ሐበረ። ሀደፍ ናይላ ስምዐት ህግየ ክታበት ወቅራአት እግል ልወቅል ለአትነዘመ ተእሂል፣ ፍንጌ ሸቃለ ለሀለ ፈርግ እግል ልጭበብ ወለትሳወ ፈሀም እድንያይ ሀገጊት እግል ለሀለ ክምሰልቱ እንዴ ሐበረ፣ ዲበ መጽእ ወክድ ክእነ ለመስል ተእሂል እግል ልትነዘም በራምጅ ክምሰል ሀለ ሸርሐ። እት ደንጎበ አሰይድ ፍስሃዬ እግል ዐወቶትለ በራምጅ ሰዳይቶም ለቀደመው ጀሃት እት ለሐምድ፣ ለደርሰው ለረክበው አምር አሳሲ እብ ጅህድ ኖሶም እግል ልጠውሩ አትፋቀደ። ቅስም ስያሐት አቅሊም ዐንሰበ ዲብ ድራሰት ወተውሲቅ፣ አዳለዮት አሽቃል አትፋዝዖት፣ ተውዜዕ፣ አብጠሮት ወጀመዶት ሩከስ፣ መራቀበት አሽቃል ዲብ መአሰሳት ሃይበት ክደማት፣ ሂበት ውላድ ካርጅ ለልትመርሖ እቡ ውራቅ ወሜርሒት ዝያራት ቤጽሐት ወብዕድ ወራታት እቱ ከድም። ከበር እስትሽሃድ። ነፈር ውዛረት ካርጅየት ገዲም ምናድል እድሪስ መሐመድ ዐሊ አልአሚን አቡ ሼክ፣ ዲብ ዮም 10 ኦክቶበር ዲብ 73 ሰነት ዕምሩ እብ ሕማም አስተሽሀደ። እት ወሬሕ ፌብርዋሪ ሰነት 1967 ዲብ ቅዋት ተሕሪር ኤረትርያ ለፈግረ፣ ዲብ ሰነት 1970 ህዬ ምን ሶርያ እብ ገበይ ዐደን ዲብ ቅዋት ሸዕብየት ተሕሪር ኤረትርያ ለአትሓበረ ምናድል እድሪስ አቡ ሼክ፣ ዲብ መደት ግድለ ስላሕ ዲብ ቅስም ሀንደሰት ወወኪል ቅዋት ሸዕብየት ተሕሪር ኤረትርያ ወጀብሀት ሸዕብየት ተሕሪር ዲብ ቤይሩት ወክዌት እንዴ ትየመመ ሸቀ። ሐቆ ሕርየት እሰልፍ ወኪል ጀብሀት ሸዕብየት ተሕሪር ኤረትርያ ዲብ ዒራቅ፣ ሐቆሁመ ዲብሎማሲ ደውለት ኤረትርያ ዲብ አቡደቢ፣ ጌምያይ ሽኡን ቆንስልየት ዲብ ውዛረት ካርጅየት፣ መስኡል እዳረት ጠረቤዘት ቅብለት አፍሪቅያ እተ ክምሰልሁመ፣ ቆንስል ዓም ደውለት ኤረትርያ ዲብ በሐሬን እንዴ ገብአ፣ ሸዐቡ ወወጠኑ እብ መትሰባል ለአከድመ ምሒርባይ ቱ። በዐል ፈረዕ ላቱ ሸሂድ እድሪስ መሐመድ ዐሊ አቡ ሼክ፣ ዓደት ቀብሩ ዮም 11 ኦክቶበር ሰር ምዕል ዲብ መቅበረት ምሒርበት አስመረ ገብአት። ውዛረት ካርጅየት እብ እስትሽሃድ ገዲም ምናድል እድሪስ መሐመድ ዐሊ አልአሚን አቡ ሼክ፣ ሐዘና ዲብ ሸሬሕ፣ እግል ዓኢለቱ፣ ናይ ግድለ መልህያሙ ወመሻቂቱ ኤማን ወሰብር ለሀበኩም ትብል። ሓይሳም ወሓይሳት ሐቆለ መትዐደይት ህዬ እብ አክባር ካርጅ እግል አቅብለኩም ቱ። እብ ድግማን አርሕብ ብኩም። አክባር ካርጅ እስራኤል። እስራኤል ዲብ ቅጣዕ ቃዛ ለትገይስ ራድኢት እንሳንየት ክምሰል ተሃጅም ክምሰል ሐዘረት ሕኩመት መስር ዲብ ዮም 11 ኦክቶበር አተመረት። ሕኩመት መስር እሊ ለሐበረት፣ ምስለ ቅጣዕ ለልትሓደድ እግደ ከጥ ራፋሕ ናይ ደቢእ ምስዳር ክምሰል ትነስእ እተ ለትሸርሐ ዲብ ወክድ ቱ። ህጁም ራድኢት እንሳንየት ኪደት ሕቁቅ ወድ አዳም ክምሰልቱ ለሸርሐው ለሓለት ምን ቅሩብ ለደሉ መሐልሊን፣ ለእብ እስራኤል ተሀየበ ልትበህል ለሀላ ተሐዚር ሰቀዉ። እሊ ክእነ ዲብ እንቱ፣ እስራኤል ዐመልያት ዴሽ አገር ዲብ ቅጣዕ ቃዛ እግል ቲደ ትዳሌ ክምሰል ህሌት ልትሐበር። እሊ እስራኤል እግል ቲደዩ ዱሊት ለህሌት ዐመልያት ዴሽ አገር፣ አሜሪካ ዱቅሪ ዶል ሻርክ እቱ፣ ዲበ መንጠቀት ለሀለ አህዳፍ አሜሪካ ክምሰል ተሃጅም ሐረከት ሕዝቡላህ ናይ ልብናን ሕዝርት ህሌት። እብሊ ህዬ ለደግሽ ዲብ ብዙሕ እትጅሃት ለመንጠቀት እግል ልልዐ ክምሰል ቀድር ፈርሀት ህሌት። ርኢስ ሩስያ ቭላድሚር ፑቲን ዲብ ዮም 10 ኦክቶበር እተ ለሀበዩ ሸሬሕ፣ ለዲብ ልትኬለም ገይስ ለሀለ ደግሽ፣ ፍገሪት ናይለ አሜሪካ ዲብ መንጠቀት ምግባይ ምፍጋር ጸሓይ ትተብዑ ለጸንሐት ኢራቴዕ ዐገል ስያሰት ወአከይ መካይደ ክምሰልቱ እንዴ ለአትዐግብ፣ አሜሪካ እስራኤል እግል ትስዴ ጥያራት ለትረፌዕ መርከብ ዐባይ ለትመርሑ ቅዋት ዲበ መንጠቀት ንድአታ፣ ምን ኬለሞትለ ሓለት ወኬን ፋኢደት ክምሰል አለቡ ሸርሐ። እብ ጀህት ብዕደት ዲብ ሰብ ደሐን ስካን ቅጣዕ ቃዛ ከሳር አዳም ወማል ክምሰል ዘይድ ወደ ለሀላ ህጁማት እስራኤል እግል ልብጠር ምስዳር ምን ኢትነስአት ሕኩመት ኢራን አትዐገበት። እበ ዲብ ዮም 7 ኦክቶበር ለአትበገሰ እመቱ ለኢተአመረት ህጁማት ሐማስ፣ ዝያድ 1200 እስራኤልይን ልትቀተሎ ዲብ ህለው፣ እስራኤል እበ ወዴቱ ለክፍ ዝያድ 1100 ፈለስጢንይን ክምሰል ቀተለውመ ለልትአመር ቱ። እት አፍጋኒስታን ዲብ ሳምን ለኢተምም ወክድ ካልኣይ እርዕደይ ምድር ክምሰል ሳደፈ ምነ ባካት ለህይ ለትነሸረ ከበር አከደ። እብሊ ዮም ምን ገጽ ፈጅር ዲብ መውዳቅ ጸሓይ እንክር አፍጋኒስታን ለሳደፈ 6.3 ሬክተር ለቅያሱ እርዕደይ ምድር ለጀሬት ከሳር ለትሸርሕ ሐብሬ ምንመ ኢትሀየበት፣ እበ ሰልፋይ እርዕደይ ለጀረ መሻክል ሰኒ ወአማን ውሱክ ክምሰል ሀለ ተአመረ። ዲብ ዮም 7 ኦክቶበር ዲብ ነፍሱ ለባካት እበ ሳደፈ 6.3 ሬክተር እርዕደይ ምድር ሐድ 2500 ነፈር ክምሰል ሞተው ወዲብ ማል ወመምተለካት ደማር ዐባይ ክምሰል ጀሬት ልትአመር። ለብቆት ጠቢዐት ለእብ ሰበብ መትአታታይ ካርጅ ዲብ ዐድ ሱዱፍ ለሀለ መሻክል እቅትሳድ ወእጅትማዕየት ኪሉሙ ክምሰል ሀላመ ልትሸራሕ። እተ ሐልፈት ሰነት ዲብ አፍጋኒስታን እበ ሳደፈ 5.9 ሬክተር ለቅያሱ እርዕደይ ምድር ዝያድ 1000 ነፈር ክምሰል ሞተው ለልትዘከር ቱ። ናይ ደንጎበ ከበር ሩስያ ወማሊ። ሩስያ ወማሊ ዲብ ኩሉ መጃላት ዕላቃተን እግል ለአተርዳ፣ ሕበር እግል ልሽቀያ እት መፋህመት ክምሰል በጽሐያ ተአመረያ። እሊ ለትሸርሐ ርኢስ ሩስያ ቭላድሚር ፑቲን ወርኢስ ማሊ አሳሚ ጎይታ ዲብ ዮም 11 ኦክቶበር ሐቆለ ወደወ ህድግ ተለፎን ቱ። እብ አሳስ ናይለ ሸርሕ ውዛረት ካርጅየት ሩስያ፣ ክልኦት ለሜርሐት ዕላቃት እቅትሳደን ወድድ እርሃብ ለወድያሁ ግድላ እቱ ለትገብእ መዓወነት እግል ለአተርዳ ክምሰል አተፈቀያ ልትአመር። ርኢስ ማሊ አሳሚ ጎይታ እብ ጀህቱ፣ ዲበ ሀበዩ ሸሬሕ፣ ሩስያ እግል ዐዱ ትወድየ ለህሌት ሰዳይት እንዴ ሐመዳ፣ ዲበ መጽእ ወክድ እበ ትወቀለት እግል ልጠውራ ክምሰልቱ ወደውለቱመ ዱሊት ክምሰልተ አከዳ። ሓይሳም ወሓይሳት አክባር እግል አትምም አርእሱ እብ ድግማን። ሓክም አቅሊም ግብለት በሐር ቀያሕ በራምጅ ዐማር እግል ልትደቀብ ለአሰደ ህድግ ወዴ። እት ምዴርየት ሀበሮ መሻረከት ዲብ ዐግሎ ተዕሊም ክምሰል ዜደት ሸርሐ። አግቡይ ስስዒት በህለት ኪሪዮግራፊ ለደርሰው አንፋር ቅዋት ድፋዕ ደሐረው። እስራኤል ዲብ ቅጣዕ ቃዛ ለአትገይስ ራድኢት እንሳንየት ክምሰል ተሃጅም ሐዘረት። እት አፍጋኒስታን ካልኣይ ዕደይ ምድር ሳደፋ። ሩስያ ወማሊ ዲብ ኩሉ መጃላት ዕላቃተን ክምሰል ለአተርዳ ትፋህመያ። አክባር እትለ ታማ ተሐንመየው።